ບ່າວຜູ້ໄທກັບໜຸ່ມໄທແຂ່ງກັນ. ພີ່ນ້ອງ ຜູ້ໃດຊິຊະນະກ່ອນເນາະ? ຄົນທີ່ຊະນະຄືບ່າວໄທບ້ານນອກເນາະ ຍ່າງໄປກ່ອນກັບຜູ້ສາວເນາະ. ໂອ້ຍ ເຮັດ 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 ແຂ່ງກັນແລ້ວ ຜູ້ສາວກໍບໍ່ຍ່າງກຳລັງໃຈເລີຍ ຜູ້ສາວຍ່າງໄປກ່ອນເລີຍເນາະພີ່ນ້ອງ. ໂອ້ຍ ຕາຍແລ້ວບ່າວຜູ້ໄທ ຮ້ອນເລີຍ. ຈັ່ງໃດບ່າວຜູ້ໄທ ຜູ້ໃດຮອດເຮືອນກ່ອນຜູ້ນັ້ນຊະນະເດີ ໄດ້ນ້ອງເບວໄປເລີຍ. ເຮີ້ຍ ນ້ອງເບວຍ່າງໄປກ່ອນແລ້ວ. ນ້ຳທຳມະຊາດເນາະ ອັນນີ້ຄືນ້ຳເຕົ້າ ເພິ່ນໃຊ້ຕັ້ງແຕ່ສະໄໝບູຮານເດີພີ່ນ້ອງເນາະ ຈົນຮອດຊຸມື້ນີ້ ຢູ່ໃນບ້ານເພິ່ນກໍຍັງໃຊ້ຄືເກົ່າ. ດຽວໄທບ້ານນອກຊິຍິນກິນ ລອງເບິ່ງກ່ອນວ່າມັນຊິເຢັນສ່ຳໃດເນາະ. ບໍ່ຕົ້ນເລີຍ. ເອີຍ ຕູ້ເຢັນທຳມະຊາດເດ້ນີ້. ກິນແລ້ວເຢັນ ແລ້ວກະບໍ່ມີວັນເຖົ້າເນາະ ລໍຕະຫຼອດການ. ເອີຍ ລໍ ບັດນີ້ກະຊິໄດ້ລາທັງຫຼານສາວ ແລ້ວກະນ້າສາວເນາະ. ຜູ້ໃດນ້າສາວບັດນີ້? ຍົກມືເບິ່ງດູ. ຄົນນີ້ນ້າສາວ ຫຼານສາວແມ່ນຄົນນີ້ເນາະ. ນ້ອງເບວແມ່ນເປັນຫຼານສາວຂອງນ້ອງນານເນາະ ຫຼືວ່ານ້ອງໂດນກໍວ່າໄດ້ເນາະ ປ່ຽນຊື່ເປັນພາສາລາວ. ກະງາມໝົດທັງສອງຄົນເນາະ ກະໄດ້ເບິ່ງວິຖີຊີວິດຂອງນ້ອງໆໃນມື້ນີ້ເນາະ ກະສຸດຍອດຫຼາຍເນາະ. ຄັນຊິເວົ້າວ່າວິຖີຊີວິດຂອງນ້ອງໆກະທຸກຍາກຫຼາຍພີ່ນ້ອງ. ຄັນຊິເວົ້າເລື່ອງໜ້າຕາກະນ້ອງໆກະງາມຫຼາຍ ໜ້າຮັກຫຼາຍເນາະ. ເບິ່ງແລ້ວກະ ໂອ້ຍ ເບິດມື້ກະບໍ່ເບື່ອເນາະ. ໄດ້ຈັກໂຕປາ? ບໍ່ໄດ້ໄດ້ເລີຍເນາະ. ແມ່ນ. ອໍ ປາລອຍນ້ຳໄດ້ບໍ່? ເຄີຍເຫັນປາຈົມນ້ຳບໍ່? ເຄີຍ. ເຄີຍເນາະ. ປາທີ່ຈົມນ້ຳນະ ເຂົາເອີ້ນວ່າປາຫຍັງ? ບໍ່ແມ່ນປາເນົ່າບໍ? ໄປຊ່ອນປາ ສຸດທ້າຍໄດ້ກິນແກງໜໍ່ໄມ້. ເອົ້າ ຕົກລົງໄປຊ່ອນປາ ຫຼືໄປຊ່ອນໜໍ່ໄມ້ບັດນີ້? ຊ່ອນໜໍ່ໄມ້. ຊ່ອນໜໍ່ໄມ້. ໜໍ່ໄມ້ເນາະ. ເອົາກິນໄປເນາະ. ເປັນໜໍ່ໄມ້ຜູ້ໃດ? ໜໍ່ໄມ້ອີ່ແມ່ເຈົ້າໄປຫາບໍ່ ຫຼືວ່າເອື້ອຍຂອງເຈົ້າ ຂອງນ້ອງນານບໍ່? ແມ່ນ. ດຽວກັນຕິ. ອໍ ອັນດຽວກັນບໍ່? ແມ່ເພິ່ນເອີ້ນ ຈະເອີ້ນເອື້ອຍເນາະ. ນ້ອງ. ເອີ ເອີ້ນລາວ. ຈັ່ງໃດກໍ ຄືນ້ອງນານ ເຈົ້າເອີ້ນຈັ່ງໃດ? ເອີ້ນແມ່ລາວນັ້ນເນາະ. ເອີ້ນແມ່ຂ້ອຍ ລາວເອີ້ນແມ່ຂ້ອຍເອື້ອຍ. ເອື້ອຍ. ອໍ ໄມ່ເຂົ້າໃຈເລີຍ. ພີ່ນ້ອງ ກິນເຂົ້າກັບນ້ອງໆພຸ້ນເດີ. ນີ້ເພິ່ນແກງໜໍ່ໄມ້ແຊບໆເນາະ ບັນຍາກາດຮ້ອນໆ ແລ້ວກະແກງໜໍ່ໄມ້ຮ້ອນໆ. ໂອ້ຍ ໜໍ່ໄມ້ອອກດີເລີຍເນາະທາງນີ້. ແຊບເນາະ ແກງໜໍ່ໄມ້. ກິນຫຼາຍໆເດີນ້ອງນານ ຈັ່ງຊິໃຫຍ່ເປັນສາວໄວ. ໄວໆເດີ ຊິໄດ້ມີຜູ້ບ່າວມາລົມ. ແມ່ນ ພໍດີແຫຼະຢູ່ໃນນີ້ນະ. ຕໍ່ໄປນະຊິມີສາວງາມຢູ່ໃນໝູ່ບ້ານພໍ່ຕຸ້ຍເນາະ ສີ່ຫຼັງຄາເຮືອນ ຊິໄດ້ມີຜູ້ສາວງາມ ສາວງາມປະຈຳໝູ່ບ້ານມີສອງຄົນແລ້ວບັດນີ້ເນາະ. ສາມຄົນ ຜູ້ໜຶ່ງ ສາມຄົນ ຜູ້ໜຶ່ງໄປໃສລະຈານ? ກົນມັນ ໄປກົນມັນແລ້ວ. ໂອ້ ມີສາມຄົນເນາະ. ຄົນຂີ້ລັກກໍຢູ່ນີ້ເນາະ. ເບິ່ງເອົາເອງເດີວ່າຜູ້ໃດເປັນຄົນຂີ້ລັກເນາະ. ຄືຊິຕື່ນໂຕເນາະ. ເຜັດບໍ່? ມັນຄືລູກໂດດ. ຖືກລູກໂດດແລ້ວນະ ວ່າແລ້ວ. ຖ້າລູກໂດດເຜັດ ຖ້າແມ່ໂດດໄມ່ເຜັດ. ເຈີລູກໂດດເຜັດເລີຍ. ແຊບແນ່ນອນເນາະ. ກິນຫຼາຍແລ້ວ. ນ້ອງເພິ່ນຍັງເຂົ້າໂຮງຮຽນຢູ່ພີ່ນ້ອງ. ແມ່ນ. ສາວເບວ ສາວນານເພິ່ນ. ບໍ່ແຊບເລີຍເນາະ. ໂດຍ ແຕ່ວ່າເກືອບບໍ່ໄດ້ລ້າງເນາະ. ໂດຍ ເຈົ້າກໍວ່າເນາະ ອ້າຍນີ້ ບໍ່ແຊບເລີຍ ແຕ່ວ່າຈົນຊິເບິດຖ້ວຍພີ່ນ້ອງ. ວ່າແລ້ວອ້າຍຂ້ອຍວ່າບໍ່ແຊບເນາະ ເກືອບບໍ່ໄດ້ລ້າງຖ້ວຍ. ໂອ້ຍ ວ່າແຕ່ນ້ອງກະແກງເປັນບໍ່ໜໍ່ໄມ້? ບໍ່ເປັນ. ບໍ່ເປັນເນາະ ຍັງບໍ່ເປັນ. ໂອ້ ອີກບໍ່ເຫິງຈັກໜ້ອຍກໍເປັນແລ້ວ. ແຕ່ຫາໜໍ່ໄມ້ເປັນບໍ່? ເປັນ. ເປັນເນາະ. ໂອເຄ ດຽວອ້າຍຊິມາປຸງແຕ່ງຊ່ວຍ. ພາໄປຫາໜໍ່ໄມ້ອີກ. ໃຫ້ນ້ອງພາໄປຫາໜໍ່ໄມ້ອີກ. ພໍດີກິນຂ້າວລຽບຮ້ອຍແລ້ວພີ່ນ້ອງເນາະ. ຕອນນີ້ກະຫິວນ້ຳ ແຕ່ນ້ອງເບວກຳລັງເອົານ້ຳມາໃຫ້ເນາະ. ນີ້ ເບິ່ງພີ່ນ້ອງ ນີ້ຄືນ້ຳເຕົ້າພີ່ນ້ອງ ເຫັນບໍ່? ພີ່ນ້ອງ ຫຼັງຈາກເຮົາກິນເຂົ້າກິນນ້ຳກັບສາວເຜົ່າບຣູໂຕເອເນາະ ແລ້ວກະນ້ອງເບວ ແລ້ວກະນ້ອງນານເນາະ ນ້ອງເບວອາຍຸ 16 ປີ ນ້ອງນານອາຍຸ 14 ເນາະ ຫ່າງກັນ 2 ປີ. ອັນນີ້ນະ ເປັນນ້າສາວຂອງເພິ່ນເດ້ພີ່ນ້ອງ ນ້າສາວເນາະ. ເຈົ້ານະເປັນຫຼານ ພີ່ນ້ອງ ເປັນຫຼານກັບນ້າສາວໄດ້ຢູ່ໃນນີ້ເນາະ ແຕ່ຜູ້ງາມເບິດເລີຍເນາະ. ກະເພິ່ນແກງໜໍ່ໄມ້ກະແຊບເນາະ ແບບສູດຂອງເພິ່ນ ແລະ ມື້ນີ້ກະພິເສດພີ່ນ້ອງ ນ້ຳທຳມະຊາດເນາະ. ອັນນີ້ຄືນ້ຳເຕົ້າ ເພິ່ນໃຊ້ຕັ້ງແຕ່ສະໄໝບູຮານເດີພີ່ນ້ອງເນາະ ຈົນຮອດຊຸມື້ນີ້ ຢູ່ໃນບ້ານເພິ່ນກໍຍັງໃຊ້ຄືເກົ່າ. ດຽວໄທບ້ານນອກຊິຍິນກິນ ລອງເບິ່ງກ່ອນວ່າມັນຊິເຢັນສ່ຳໃດເນາະ. ບໍ່ຕົ້ນເລີຍ ບໍ່ຕົ້ນເລີຍ ເຢັນ ລອງວ່າເຢັນບໍ່? ເອີຍ ຕູ້ເຢັນທຳມະຊາດນີ້. ກິນແລ້ວເຢັນ ແລ້ວກະບໍ່ມີວັນເຖົ້າເນາະ ຫຼໍ່ຕະຫຼອດການ. ເອີຍ ຫຼໍ່ຕະຫຼອດເລີຍ. ໂອ້ຍ ຂອບໃຈຫຼາຍ ກັບເຂົ້າກັບນ້ຳແຊບເນາະ. ໂອ້ຍ ສຸດຍອດເນາະ ວິຖີຊີວິດຂອງເຂົາເຈົ້າເນາະ. ໄປເບິ່ງເພິ່ນຊ່ອນປາ ແລ້ວກະ ຍັງ ແກງໜໍ່ໄມ້ເນາະ. ໂອ້ຍ ໄປຊ່ອນປາ ແຕ່ສຸດທ້າຍໄດ້ກິນແກງໜໍ່ໄມ້ເນາະ. ມັນຈັ່ງໃດບາດນີ້ນ້ອງເບວ? ສຸດຍອດເນາະ. ຄືໝູ່ບ້ານເພິ່ນນະມີຢູ່ສີ່ຫຼັງຄາເຮືອນເນາະ ແຕ່ສາວງາມປະຈຳໝູ່ບ້ານຄືສອງຄົນເນາະ ອີກຄົນໜຶ່ງບໍ່ຢູ່ເນາະ. ແມ່ນ. ໄປສວນແລ້ວຄົນໜຶ່ງເນາະ. ວິຖີຊີວິດຂອງເພິ່ນກໍຄືເຮັດສວນມັນຕົ້ນ ແລ້ວກະເຮັດໄຮ່ ສອງຢ່າງນີ້ແຫຼະພີ່ນ້ອງເນາະ. ສຸດຍອດວິຖີຊີວິດຊົນເຜົ່າບູໂຕຍເນາະ. ໂອເຄ ໄກບໍ່ສາວເບວທີ່ເຮົາໄປຕັກນ້ຳ? ບໍ່ໄກ. ກະບໍ່ໄກເນາະ. ແມ່ນ. ມາພີ່ນ້ອງ ດຽວໄທບ້ານນອກນະ ຊິພາພີ່ນ້ອງໄປເບິ່ງວິຖີຊີວິດຊາວເຜົ່າໂຕຍເນາະ. ເພິ່ນຕັກນ້ຳກິນນະ ເພິ່ນຕັກຈັ່ງໃດເນາະ ແລ້ວກະໄກບໍ່ນະພີ່ນ້ອງ. ນີ້ເພິ່ນໄປຕັກນ້ຳ. ໄວບໍ່ນ້ອງນານ? ໄວ. ໄວຢູ່ເພິ່ນນະ. ດຽວປ່ຽນຊື່ເປັນພາສາລາວກະນ້ອງດົນເນາະ. ນ້ອງດົນ ນ້ອງດົນ. ຂຶ້ນນີ້ກໍໄດ້ຫຼາຍ. ຂຶ້ນນີ້. ໂອ້ ປາສານເນາະ. ແມ່ນ. ປາສານມັນບໍ່ບິນບໍ່ນ້ອງ? ບໍ່. ໂອ້ ໄປເອົາດອກໂຄມ. ໄກເຕີບຢູ່ນະພີ່ນ້ອງ ລົງມານີ້. ຄືເຮືອນໝູ່ບ້ານແຖວນີ້ນະ ເພິ່ນທີ່ບໍ່ໄດ້ເຈາະນ້ຳ ກະມາຕັກຢູ່ນີ້ເນາະ ນ້ຳກິນເນາະ. ແມ່ນ. ໂອ້ ລະວັງຢຽບນ້ຳວາຍເດີພີ່ນ້ອງ. ພີ່ນ້ອງມາກັ້ນອັນ ກັ້ນຢູ່ນີ້ບໍ່? ບໍ່ ທາງບ້ານແຊນພຸ້ນ. ໂອ້ ໂອ້ ຫຼາຍດີຈັງເລີຍ. ມື້ນີ້ຊິມາແບກນ້ຳ ຊິມາຫາບນ້ຳຊ່ອຍຜູ້ສາວບໍ່? ແມ່ນໆ. ອໍ ຊິມາຊ່ອຍເພິ່ນເນາະ. ແມ່ນໆ. ເພິ່ນຢາກອອກກຳລັງກາຍພີ່ນ້ອງເນາະ. ໂອເຄ ດຽວໄທບ້ານນອກໃຫ້ເພິ່ນຈັດການເລີຍຈັກໜ່ອຍເນາະ. ໄດ້. ຈັກຈັນໂຄດຫຼາຍເລີຍພີ່ນ້ອງເນາະ. ຮອດແລ້ວ ໝ່ອງທີ່ເພິ່ນຕັກນ້ຳພີ່ນ້ອງເນາະ. ໂອ້ ນ້ຳກະນ້ຳອັນນັ້ນເນາະ. ໃຄກວ່າຢູ່ບ້ານເຈົ້າໄປຫາບນ້ຳຊ່ວຍກັນເນາະ. ໝ່ອງນີ້ເນາະເປັນໝ່ອງຕັກນ້ຳ. ໂອ້ ສຽງກົບຮ້ອງ ຝົນຊິຕົກ. ນ້ຳກະໃສດີພີ່ນ້ອງເອີຍ ເບິ່ງເນາະ. ອັນນີ້ແມ່ນເຂົາເອີ້ນຫ້ວຍນ້ຳຫຍັງນ້ອງເບວ? ນ້ຳຫຍັງ? ຫ້ວຍນ້ຳຫຍັງນີ້? ຫ້ວຍ ບໍ່ຮູ້ຊື່ ບໍ່ມີຊື່ບໍ່ຫ້ວຍນີ້? ອໍ ນ້ຳໜ້ອຍດຽວນີ້ ກໍຄືຄອຍຕັກຊ່ຳນີ້ເອົາ ພີ່ນ້ອງ. ເສັດ ນ້າສາວ ນ້າສາວຕັກນ້ຳ ຫຼານສາວນັ່ງເບິ່ງ. ໂອ້ ດຽວອາດຊິເປັນຮົ່ມໄມ້ໃຫ້ນ້ອງເດີ. ອັນນີ້ນະ ເປັນນ້ຳທີ່ເພິ່ນກິນ ແລະ ນ້ຳເພິ່ນໃສ່ອາບເນາະ. ອຸ້ຍ ນ້ຳໃສດີ ຍາມນີ້ກໍຍັງບໍ່ແຫ້ງເນາະ ແມ່ນບໍ່ສາວເບວ? ເດືອນ 5 ກໍບໍ່ແຫ້ງເນາະ ເປັນນ້ຳອອກບໍ່ກໍວ່າໄດ້ພີ່ນ້ອງ. ຮ້ອນແຮງ ຮ້ອນແຮງແມ່ ຮ້ອນຈັດ. ໂອ້ ຊິໄດ້ກິນນ້ຳເຢັນໆເດີພີ່ນ້ອງ. ຕັກແລ້ວ ພີ່ຄິດດີແລ້ວເຫຣີ ທີ່ຈະແບກນ້ຳຫາບນ້ຳວັນນີ້? ດີແລ້ວ. ດີແລ້ວ. ຮູ້ສຶກຍັງແຂງແຮງໃຊ່ໄໝ? ຢາກອອກກຳລັງກາຍ. ໂອເຄຄັບຜົມ ນີ້ດຽວລໍຖ້ານ້ອງໆເພິ່ນຕັກນ້ຳເນາະ ແລ້ວກະອ້າຍເຮົານະ ເພິ່ນຊິແບກເນາະ ລູກພີ່ເຮົາເດີ. ໂອເຄ ດຽວຖ້າເບິ່ງ. ມາຢູ່ຮ່ວມນ້ອງຫຼ້າ ຢູ່ຮ່ວມພີ້. ໂອ້ຍ. ຮ້ອນບໍ່? ໂດຍ. ຜູ້ໃດພາໄປຕັກນ້ຳແຕ່ເວັນແທ້? ບ່າວຜູ້ໄທບໍ່? ໂດຍ. ບ່າວຜູ້ໄທນີ້ດື້ຄັກເນາະ ຮ້ອນກໍພານ້ອງໄປເນາະ. ໂອ້ ຕາຍແລ້ວບ່າວຜູ້ໄທ. ຈັກຈັ່ນຄືຫຼາຍແທ້ແຖວນີ້? ຫຼາຍ. ເຄີຍໄປຈັບຢູ່ບໍ່? ເຄີຍ. ເຄີຍເນາະ. ເບິ່ງນ້ອງເພິ່ນແຕ່ງໂຕແລ້ວນີ້ ເພິ່ນໃສ່ລິບສະຕິກນີ້ ໂອ້ຍ ງາມໆເລີຍເນາະ ໃສ່ສິ້ນກໍງາມ ໃສ່ສົ້ງກໍງາມ. ຢູ່ບ້ານນ້ອງກະຕັກນ້ຳຈັ່ງຊີ້ບໍ່ ຫຼືວ່ານ້ຳບາດານ? ນ້ຳບາດານເນາະ. ອໍ ໄຄແນ່ມີນ້ຳບາດານ ແຕ່ວ່ານ້ຳບາດານຕິດກັບເຮືອນນ້ອງບໍ່ ຫຼືວ່າໄກຈາກເຮືອນນ້ອງ? ຕິດກັບເຮືອນ. ຕິດກັບເຮືອນ. ອໍ ຖ້າເກີດວ່າຢູ່ໄກນີ້ນ້ອງກະພໍແຮງແລ້ວເນາະ ຊິໄດ້ຫາບຕະຫຼອດ. ໄປເລີຍນີ້ນະ. ໜຸ່ມໄທວ່າໄງ? ໄປເລີຍ. ເອີຍ ໂອ້ຍ ເອົາ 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 ຢ່າເຮັດຫຼົ່ນເດີ. ໄປແລ້ວ ດຽວໃຈເຢັນກ່ອນພີ່ ລໍກ່ອນ ລໍ. ໂອ້ ເພິ່ນວ່າເພິ່ນຢາກອອກກຳລັງກາຍເດີພີ່ນ້ອງ. ຕອນນີ້ໜຸ່ມໄທເພິ່ນໃຈເກີນຮ້ອຍ ຊິມາແບກນ້ຳໃສ່ຜູ້ສາວ. ໂອ້ຍ ເອົາ ແບກໃສ່ບ່າ ໃສ່ບ່າແມ. ເອົາ ຄືໄປຢ່າງນີ້? ຫາບເລີຍເນາະ. ໂອ້ ເອົາ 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 ລອດບໍ່ນໍ? ຄືບໍ່ຫາບໃສ່ບ່າເນາະຄັບ. ໜັກບໍ່ ໜັກບໍ່? ບໍ່ປານໃດເນາະ. ໂອ້ຍ ຖ້າໜັກບອກອ້າຍເດີ ບອກອ້າຍບ່າວຜູ້ໄທບ້ານນາເດີ ບໍ່ແມ່ນໄທບ້ານນອກເດີ ມາຫາບຊ່ອຍເນາະ. ຫາບນ້ຳໄປເລີຍ. ໂອ້ຍ ຈັ່ງແມ່ນເນາະ ຈັ່ງແມ່ນຮ້ອນອີ່ຫຼີເນາະນ້ອງເບວ ຮ້ອນຂະໜາດເລີຍເນາະ. ນ້ອງໆພາມາເບິ່ງວິຖີຊີວິດເນາະ. ໃຫ້ນ້ອງກໍໄປທາງນີ້ຕິ ບໍ່ແມ່ນເນາະ ທາງພຸ້ນ. ໂອ້ໂຫເນາະ ໃຈສູ້ ຢາກອອກກຳລັງກາຍເພິ່ນວ່າ. ໂອ້ ສູ້ໆ ສູ້ໆ ເກັ່ງຂະໜາດເລີຍພີ່ນ້ອງ. ເຮີ້ຍ ສອງຄົນນີ້ຍ່າງລາໆ ບໍ່ໄດ້ເຮັດຫຍັງ. ໜັກຄືກັນ ໜັກ ໜັກຄືກັນ ເຫື່ອແຕກໝົດ. ຍ່າງຂ້າງໆເດີ. ບ່າວຜູ້ໄທບ້ານນາ Channel ເນາະ ກັບໜຸ່ມໄທເນາະ ວັນນີ້ ແຂ່ງກັນເລີຍ. ແຂ່ງກັນ ຢູ່ໃກ້ໆມັນ. ເອີຍ ນ້ອງນີ້ຢືນໃກ້ໆລາວ ຢືນກຳລັງໃຈຊື່ໆ. ຢາກເປັນເຂີຍເຂົາກໍຕ້ອງແບບນີ້ແຫຼະ. ເປັນເຂີຍກໍຕ້ອງແບບ ເອົ້າ ເຮັດວ່າຜູ້ໄທຫາບນ້ຳເປັນຄັ້ງແລກ. ສຸດຍອດເລີຍ. ເອົາ ຈັດໄປ ໂອ້ ໄທ ບ່າວຜູ້ໄທກັບໜຸ່ມໄທແຂ່ງກັນ. ພີ່ນ້ອງ ຜູ້ໃດຊິຊະນະກ່ອນເນາະ? ຄົນທີ່ຊະນະຄືບ່າວໄທບ້ານນອກເນາະ ຍ່າງໄປກ່ອນກັບຜູ້ສາວເນາະ. ໂອ້ຍ ເຮັດ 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 ແຂ່ງກັນແລ້ວ. ຜູ້ສາວກໍບໍ່ຍ່າງກຳລັງໃຈເລີຍ ຜູ້ສາວຍ່າງໄປກ່ອນເລີຍເນາະພີ່ນ້ອງ. ສາວຮ້ອນ. ໂອ້ຍ ຕາຍແລ້ວບ່າວຜູ້ໄທ. ຮ້ອນເລີຍ. ຈັ່ງໃດບ່າວຜູ້ໄທ? ໂອ້ ໂອເຄ ຄັກໆໆ ຄັກຫຼາຍ ຄັກຫຼາຍ. ເຂົາສົງສານນ້ອງນານເນາະ ເພິ່ນວ່ານ້ອງນານເມື່ອຍແຫຼະ ກໍເລີຍແບກຊ່ອຍເນາະ. ໂອ້ ເຮັດແລ້ວສອງຄົນເນາະ ໜຸ່ມໄທກັບໜຸ່ມລາວເດີພີ່ນ້ອງເນາະ ແຕ່ວ່າສູ້ໜຸ່ມບຣູບໍ່ໄດ້ເນາະ. ໜຸ່ມໄທກັບໜຸ່ມລາວແຂ່ງກັນເນາະ ຜູ້ໃດຮອດເຮືອນກ່ອນຜູ້ນັ້ນຊະນະເດີ ໄດ້ນ້ອງເບວໄປເລີຍ. ເຮີ້ຍ ນ້ອງເບວຍ່າງໄປກ່ອນແລ້ວ. ໂອ້ ໄປລະ ໄປລະ ສອງຄົນນີ້. ໂອ້ ໄປລະ ໄປລະ. ຮະ ບໍ່ພໍແລ້ວ ໄປຮອດເຮືອນພຸ້ນແຫຼະ. ຮອດເຮືອນແລ້ວ ຍັງໜ້ອຍດຽວ. ໂອ້ຍ ໃຜເວົ້າ ຮອດເຮືອນເລີຍ. ຮອດເຮືອນເລີຍ ຍັງໜ້ອຍດຽວກໍສູ້ບໍ່ໄດ້. ຖາມຄວາມຮູ້ສຶກພີ່ຄົນນີ້ໜ່ອຍ ເປັນຍັງໄງຄັບບ້າງ ເປັນຍັງໄງບ້າງຄັບ? ເໜື່ອຍແຕ່ໃຈສູ້ ເໜື່ອຍແຕ່ໃຈສູ້ ເປັນແຮງ ເພື່ອຢາກເປັນເຂີຍບຣູ. ໂອ້ໂຫ ນີ້ຮອດເຮືອນແລ້ວ. ໃຫ້ນ້ອງເພິ່ນຮັບ. ເປັນຈັ່ງໃດນ້ອງນານ ເມື່ອຍບໍ່? ບໍ່ ບໍ່ເມື່ອຍ. ຄົນທີ່ເມື່ອຍອີ່ຫຼີຜູ້ໃດ ຄືຜູ້ໃດເມື່ອຍ? ບ່າວຜູ້ໄທ ບ່າວຜູ້ໄທ ບ່າວຜູ້ໄທເນາະ. ໂອ້ ບ່າວຜູ້ໄທໃຈສູ້ເນາະ. ໂອ້ ສຸດຍອດເລີຍເນາະພີ່ນ້ອງ ເກັ່ງຂະໜາດເນາະ. ເບິດມື້ກໍໄດ້ນີ້. ສຸດຍອດອີ່ຫຼີພີ່ນ້ອງ. ຍັງມີແຮງສູ້ຕໍ່ຫຼືເປົ່າຄັບ? ສູ້ ສູ້ມາກເນາະ. ໂອ້ຍ ໃຈສູ້ມາກໆເລີຍຄັບ. ຜົມບອກແລ້ວ ຖ້າຈະເປັນເຂີຍລາວມັນຍາກຈິງໆ ຕ້ອງໃຊ້ແຮງ. ຍັງໄມ່ອອກໄລ່ນະເນຍ ແຄ່ໄປຫາບນ້ຳນະ. ຖ້າອອກໄປໄລ່ທາງປ່ານີ້ ໜັກກວ່ານີ້ນະຄັບ. ວ່າໄງຕໍ່ໄປ ຈະສູ້ໄໝ? ສູ້. ໂອ້ ສູ້ມາກຄັບ. ໂອເຄ ໄດ້ເລີຍແບບນີ້. ບໍ່ ເງິນໄທໃບເທົ່າໃດ? ບໍ່ຮູ້. ເອົ້າ ມີຕົວເລກເດ້. ຕົວເລກມັນນີ້ ປິ່ນເບິ່ງ ເລກຫຍັງນີ້? ເປັນ 100,000. ຮະ? ໃຜເວົ້າ 100,000 ນຳເບິ່ງດູ. ຮອດບໍ່ 100,000? 100 ບາດ. ບໍ່ຮອດ. 100 ບໍ່ຈັກເງິນໄທ ລາວຄິດວ່າ 100,000. ຖ້າໄດ້ເງິນນີ້ ໄປແລກຢູ່ເມືອງນອງໄດ້ບໍ່? ໄດ້. ເຂົາແລກໄດ້ເນາະ. ໂດຍ. ອໍ ໂອເຄ ໄດ້ສອງໃບເລີຍເນາະ. ແມ່ນ. ເອົາ ບັດນີ້ກະຊິໄດ້ລາທັງຫຼານສາວ ແລ້ວກະນ້າສາວເນາະ. ຜູ້ໃດນ້າສາວບັດນີ້? ຍົກມືເບິ່ງດູ. ເອີ ຄົນນີ້ນ້າສາວ ຫຼານສາວ ແມ່ນຄົນນີ້ເນາະ. ເອີ ນ້ອງເບວແມ່ນເປັນຫຼານສາວຂອງນ້ອງນານເນາະ ຫຼືວ່ານ້ອງໂດນກໍວ່າໄດ້ເນາະ ປ່ຽນຊື່ເປັນພາສາລາວ. ກະງາມໝົດທັງສອງຄົນເນາະ ກະໄດ້ເບິ່ງວິຖີຊີວິດຂອງນ້ອງໆໃນມື້ນີ້ເນາະ ກະສຸດຍອດຫຼາຍເນາະ. ຄັນຊິເວົ້າວ່າວິຖີຊີວິດຂອງນ້ອງໆກະທຸກຍາກຫຼາຍພີ່ນ້ອງ. ຄັນຊິເວົ້າເລື່ອງໜ້າຕາກະນ້ອງໆກະງາມຫຼາຍ ໜ້າຮັກຫຼາຍເນາະ. ເບິ່ງແລ້ວກະ ໂອ້ຍ ເບິດມື້ກະບໍ່ເບື່ອເນາະ. ດຽວມື້ໜ້າອ້າຍໄປເຮັດຄລິບນຳອີກໄດ້ຢູ່ບໍ່? ໄດ້. ໄດ້ເນາະ. ໂດຍ. ໃນຍາມເວລາວ່າງເນາະນ້ອງເບວ ເຮັດໄດ້ເນາະ. ໂອເຄ ຂອບໃຈເດີທີ່ໃຫ້ໄປເບິ່ງວິຖີຊີວິດຂອງນ້ອງໆ. ໂອເຄ ມື້ໜ້າພໍ້ກັນໃໝ່ ບາຍບາຍ. ໂອເຄ.